ኒን ሬድዮ ብሊነገ። ሰላም ኪድነ ክሪነ ሽኑረንቲ። ሬድዮ ብሊና ኡናርላ ኳራ ሰንበርሽጓኽ ሰንበርሽጓኽ ላ ሰዓት እንተለድ ይነል ይነልት ኸንተልጠላቕሳኽ ደሃይ ብሊናኹግን። ሰላም ሕሹማን ይነ ሸኑረንቲ፣ ወርኪተነ ወርክማ ውራሕ ቐፍድንኹን። እንተ ፊኹትልኸ ዓፍየት ታምም፣ እንተ ክደምልኸ ሰርገል ተምኔትነ ኩንክም። መጋቢት 7 እዲነ ቀሓትሊ ኡሰውድ ግርገ 12ሪ ግርገግን። ኣኽነዲንኻ ራድዮ ብሊና ኸር ንኪሲ እነ ሌንጎ ኳርጃ በሓርድነር ግርጋ ወግምል ቱስነት እነ ግርገ ንሂት ሽኽርድቶኽር ሓሸምድቶኽር እን ኡሰውሊ ወሪ ሕረምሊ ህምባኹለ ቋለዲ ሕሽምዲት ወትሕቶኽር ተኾብቶኽር ንርስታ ስክሰተትሮ እን ይነገንዲ ሻንዲ ወሪ ሕረምዲ ፈርሓት ወክትሊ ቆሌ ጀአሌ ናውክ ለኾለ ይነጎሊ ተነሰና ራድዮ ብሊና ኸር ቆሌ ጀአሌ ናውክ ዋሰለይሮ ጀመርዱ ናትክ ሕረምሲ ዋዲክ እነ ግርገ ንሂት ትልገእሴ ትኩም ይሩ እንተት እንጋኹ ላኹስ ሸኽላ ነብራኽር ሽወ እንገት ታሚተላ ጋስኽር ለምበ እንገት ቲኾላ። ሕርመቲ መሱነ ልንግንድግን፣ ሕርመቲ ደርጉነ ሞላት ርግን፣ ሕርመቲ መገሰይ ፈርሓት ርግን፣ ሕርመቲ ታሚት እዲኒ ርግን፣ ሕርመቲ ኒውክ ንርኽር ንርድኽር ግን ይሩንሲክ ንኪሲ ይነ ሕረምት ውጅውሳኹ ክማናታት ስካየ እድሮ ወረነ ንርኹል ጥፍሕ ይሮ ጃብሬ የቲኩም። ወገና ርሑም ኩጥንገልንን ይኾማ ከስተ ኩሉ ኒደርብ ኩሳት ጋኽኮል ዓይረኩማ እንትግራ መሱና ስር እንገኳ ተበርማ፣ እንትግራ መሱና ስር እንገኳ ጭልም ዲማት ይኾጋኽ ገነሲር ዳኹ ጀኸራ ይልዐራ ቁር ፈርሓላ በስታኹኒ በራ ብዳኹ ክር ብደሉ ገነር ሰናከላ ንርአካን ስሻከኹር ንርኡ ረውእ ወላ ጭልም ዲማት ይኾጋኽ ገነሲር ዳኹ ጀኸራ ይልዐራ ቁር ፈርሓላ በስታኹኒ መራ ብዳኹ ክር ብደሉ ገነር ሰናከላ ንርአካን ስሻከኹር ንርኡ ረውእ ወላ። ኡሰሪ ሕሽም ወጀበሪላ ሕሹሚ። መጋቢት 7 እዲነ ተማም ለእረርሰው ኡሰው ኸዕባብድ ይነ ኡሰው ኸሲሬኹድ ንጃብ ኣርኸ ቃሊ ከፈልኖ ኣከድነት ሰርገል ኔድካኹሲ እንኩርነት ዲመ ተለላያኹ ክድመዲ ፍረዲር መታን ናቆልሲ ሓደሰነሪላ ግርገግን። እነ ግርገ ንሂት ልብድኖ እርግነት ከር መኸላታት ላኹ እን እከ ማሕበረት በናኸው ኡሰውድ ናይዲ እኩሊናርዲት ኣከድነግን። ውረድ ኩኡከ ማሕበረት ገፍ ኣኸው ኡሰውሲ ሓሸምድነ ብና ኩዲ መርዋንትነስ እብስኒል ዋንሮ ልገረሳኽ ስድዋና ኣውስኮት ኣኸት ኣርእስተኹ ኸውድ። እነ መኸለ ኒርድ ብሪፊነት ኮዶ ይነ እከ ማሕበር ይነ ኡሰው ጋራት እከ ማሕበሩ ልናድከል ዕባብድ ሕበር ሰነ ኩሉኽር ናገር ደሲክ ገርዲ ሰነ ኩሉኽር በኸድ ምህት ንመታን ንጃብ ከደም ሰዋናንኻ ድያደ ደረግ ስሮሎም ኣገገንኸ ኮዶ ንደንቢ ከደምሮሎም ኒወከት ኣቕተኣኾ ዋስተኩና። እከ ማሕበር ቁል ኮደ ናውክ ኡሳኽ ዱ ነሳኽሮ ድእንገት ናደወልወልን በበኸስ እኩለድ ነፍዕስተነ ኩሉ ኣዋይን ምህልትረም በኩሉ ኒና ኩዳም እን ናዶል ወልም ሀሰኽ በኽትልድ ናውክ እን በኽት ስነፍ እስትድኖ በኽት ውስተውሎም እኩለት ረብሕድኖ ገረሰኖክ ይኖ ገረስነሊ። ውረድ ንጃብ ሰንጋ ክኒ ሐዋናንዲ እሪውዲ ሰሐብለክ ሰው እርስድኖ ገረስተው አኽነውድ። አኽነዲንጋ እነማሕለ ከኒስ እንክነድ ናነሰኸው ድኡ ሰውዲ እኩለት ረብሐና ኩሉ በኽት መህድን መታን ከደምና እን ይኒል ገኢኖ ቋልነ ጀረብነ ህምብናኹ እከ ማሕበርሲ ወራትት ቋልኖ ገረስ ደኹና አኸት አትዋየንድኖ ህምበኩና። ንጃብ ከደምሰ ክደም ሒለቱ ጀላብድ እነ ወክትኒል ይንኡ ሰውል እንተም በኽሉታ ስዳወኽት ቋልስ ተወኽላ። እነ እርሰም በኽ ሰርገል ደኣም ምልሲሮን ናኽጊ ኒድ ነየትኖ ይንኡ ሰው ዳለት ምህሮርኹል አኽን እሪኹል እና ናን ድኹልድ አወይሲ ቀሐት ክብ የኹል ገኢኖ ቋልኖለን መታን ገሪው ከብቴን ነዋኔት አትዋየንድነ ጀረብዶግ። እምንግን ቀሐት ክብ የኹል ገኢኖ ህምቡሰ ህደክ ሰው ይንኡ ሰው ደኩኔክ ደኩኔክ ቋል ነኽር ዱከ አክነን እንጀረብ ደኹሰነ ህምበኩኖ ደኣም አሰብ ተኽጉን። ይነ እከ ማሕበር ኮዶ እነ አጅጉምኔስ እለይለይነድ ይንኡ ሰው እነ ናን ድወክትል ብስተን በበኽት ናት ናቱ ርኡድ ነፍዕስተንቲ አኽድኖር መታን ከደምረን በኩሉ። እን እማነ ሰንጋ ዓደትት መድልንግኑኽ ኒ ተማምድክ ይንኡ ሰው ስቋላኽ እርግነዲን ኡሰው ናሻ ነሰኸውት ሰና ሰደርግኒን ዐንቀፍ ሱኑ እርግኑኽ። እነ ጨገምኒን ደኣም ኒ ተማምድክ እንኩስቱኽ ድኮይስተገን እን እማኒኽ ልዳ ትክሴ መርሂ እርሶ ልምበኩ። ኒንጋ ዲያደ ከደምስሮ ልምበኽ ኳርግን። ኔዲ ናተከ አጅጉም ደእሌሌሶ ይንኡ ሰው ናሻ ነሰኸወድ መጡ በኽት አረልና ኩሉ አዋይን መህት ሰንኮዶ ኡሰው እከ ማሕበር ልህምበለን ገርደ ክብዮ ኡሰውት እኩሊናርስ እከድን መታን እስተኳነ ምሕልል ሰርገልዶ ገረስርድ። ኒንጋ ጋብትካ ያኽጊ ኡሰው እከ ማሕበር ልህምበለን ገርደስ ወገምሩ ናት ጎፍ ሰውለን አጅጉም ስኸ እንክሩ ቀልብ በህር ውስቶ ከደምስሮ ልህምባኹ ጋርግን። በጋ ኡሰሪ ሕሽም ወጀበሪ ልሕሹም ግን ውረድ ናሰኸንትነዲ ነሳሐዲትኻ ይነቁርል፣ ናተንቱንዲ ኣንዮዲትኻ ይነሻንል፣ ና እምብላው ነስኻ ይነመቐሊ፣ ና ምራስኻ ይነ እንከሉትሊ፣ ና መርወይስ ነስኻ ይነ ልንግንተ እርደትሊ፣ ነቓስ እንገው ታምማን ኣኽነትኻ ይነገንሊ፣ ና ገውረስኻ ይነተንነል ቋል ነኽርሉ ኣኽነዲን። ኔስ ናትክ ወራት እርግስ ኣኹሲልከኻ ሕሽም ድኮ ሽጎ ኩሉ ይነን ብንተከለና። ወገና ርሑም ኩጥንገልንን ይኾማ ከስተ ኩሉ ኒደርብ ኩሳት ጋኽኮል ዐይረኩማ እንትግራ መሱና ስር እንገዃ ተበርማ እንትግራ መሱና ስር እንገዃ ጭልም ዲማት ይኾጋኽ ገነሲር ዳኹ ጀኸራ ይልዐራ ቁር ፈርሓላ በስታኹ ኒበራ ብዳኹ ክር ብደሉ ገነር ሰናከላ ንርአካን ስሻከኹር ንርኡ ረውእ ወላ ጭልም ዲማት ይኾጋኽ ገነሲር ዳኹ ጀኸራ ይልዐራ ቁር ፈርሓላ በስታኹ ኒመራ ብዳኹ ክር ብደሉ ገነር ሰናከላ ንርአካን ስሻከኹር ንርኡ ረውእ ወላ። ከወመጡ እስረሪ ለገድሮ ሽጉለት ብኹርዱኻ ንርየውል ነብስሩኻ እንጉለት ናቲ ጉግሎ ቋል ደሪ ፍሪረላ ንቁርለት ንርትሳት ጋቕ ዐይረላ ጋምቢታ ክንልንግልት ገና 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 ውሸጣኹት ሰረና። ንር ፈርደን ትቅላ ይኾሰናኹ ጨልመተኩ ይኹት ጀኸሪሶ ይገሽከደን መኸልተኩ ገሮብ ኤማን እሰላ ዘረዋኑ ካምቢተኩ ኩቱ ኣከኩ ኮድናኒ ውኩልት ገብሪተኩ ገና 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 ሸተኹት ሰረና እነገና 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 ኣውንቶክ ንርሰና። ሐራኽ ጎነ ሲርደኽ ጀኸራ። ኢልዔራ ቁር ፈርሐላ በስተኽ ጎኒ መራ። ብደኹ ክር ብደሉ ገነር ሰናከላ። ንርአካን ስሻገኽር እንርኡ ረው ወላ። ከወመጡ እስረሪ ለገድሮ ሽጉለት ምኹርዱኻ ንርየውን ነብስሩኻ እንጉለት ናቱ ኩክለ ቋል ደሪ ክሪረላ ንርቁርለት ንርትሳት ጋፍ ዐይረላ ጋምቢታኽ ጉን ልንግለት ገና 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 ሸተኹት ሰረነ። ንርፈርደን ትቅላ ይኾሰናኽ ጨልመተኩ ቢኹት ጀኸሪሶ ይገሽከደን መኸልተኩ ገሮብ ኤማን እሰላ ሰረዋኑ ካምቢተኩ ኩቱ አከኩ ኮድናኒ ውኩልት ገብሪተኩ ገና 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 ሸተኹት ሰረነ። እነገና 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 ሸተኹት ሰረነ። እነገና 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 ሸተኹት ሰረነ። ለገድሮ ግናይሲ በኸር ዳበር ድረሪ ሐደረ ኹደ ደፈት ሰገረ ኳዔረሪ መሱነ ግን ልምንዲ ናትክ መንደር ድረሪ መሱነ ግን ልምንዲ ናትክ መንደር ድረሪ። ለገድሮ ግናይሲ በኸር ዳበር ድረሪ ሐደረ ኹደ ደፈት ሰገረ ኳዔረሪ መሱነ ግን ልምንዲ ናትክ መንደር ድረሪ መሱነ ግን ልምንዲ ናትክ መንደር ድረሪ። ለገድሮ ግናይሲ በኸር ዳበር ድረሪ ሐደረ ኹደ ደፈት ሰገረ ኳዔረሪ መሱነ ግን ልምንዲ ናትክ መንደር ድረሪ መሱነ ግን ልምንዲ ናትክ መንደር ድረሪ። ለገድሮ ግናይሲ በኸር ዳበር ድረሪ ሐደረ ኹደ ደፈት ሰገረ ኳዔረሪ መሱነ ግን ልምንዲ ናትክ መንደር ድረሪ መሱነ ግን ልምንዲ ናትክ መንደር ድረሪ። ሕርመቲ፣ ሕርመት አኽለመ ይነወረ ብእንድባ፣ ጀረብ ስረር ሰገሪ ብሓልት ውረር ከባ፣ ስቋንተኽ ተሪ ድረሪ ጅብር ደርአባ፣ ከእርተኽ ሙነስረሪ እንሳኽሳኽ ንርሰባ፣ ጃር እዋኽ ጎንኪ መንሕስተኽ ንርገባ፣ ጃር እዋኽ ጎንኪ መንሕስተኽ ንርገባ። ሕርመት አኽለማ መሱነ ንንዲ፣ ኒትክክ ክብረሪ ኒተረንግዱ ወደንዲ፣ ጭልም በርህ ድረር ግን ቲኾ ልንግንዲ፣ ንርወራትክ ታምተኽ ግን ንግጋኽ ግን ግንዲ፣ ኒውክ ረቀበር ግን ኒግናይዲ በህርዲ፣ የዋ ኒውክ ጨቅሰር ግን ኒጅርምበረ ባዕዲ። ፍርዱ ሰምረ ሐደርቲ ግርገ ሰኾተ መጋቢት፣ እዲነ ቀሓት የሸርስረር ግን ነየድተ ሕርመቲት፣ ናመቕጠልም ኹርኖ ብጭም የገው ጅርበቲት፣ ገርደናኽ ወግም ሸኽላ አኽንመ ዕለቲት፣ ገርደናኽ ወግም ሸኽላ አኽንመ ዕለቲት። እዲነ ታሚ ሸኽላ ሕርመቱ ዋኒ ግራ፣ ወረ ታሚ ሸኽላኒ ነብረ ንርኡስረ ኡግራ፣ ወሪድት ገመላኒ አቕሻን ክንርመን ሕግራ፣ መርከነ ልንገንዲ ግን ኒውክ ንርት ጀረባ፣ ተኸዲ ስሙዲ ንርት አኽራስ አገማ፣ ተኸዲ ስሙዲ ንርት አኽራስ አገማ። ራሕመት እንተኽረሪ አኽለመ ዐገባ፣ ኒትክት ለቆም ስረሪ መሽወ ፍረ ጉባ፣ ጀኸረ ቁጠ አኽረሪ በረል ደርት ቱባ፣ ሕርመት ሐመልማል ብሪማን ሰግረር ንርጋባ፣ ጨሮት ደርስ ትረሪ እንጠር ደርቀባ፣ ጨሮት ደርስ ትረሪ እንጠር ደርቀባ። እውን እተያኹንሉ ንርዋኒ ግራኽ ጀኸራ፣ ወለታሚ ሸኽላኒ ሽከም ቁረን ሰኸራ፣ መስከብ እብዎ አኽረሪ ሀነን ደር ወኸራ፣ ኪሰር ፈድን አኽጋው አከግ ደር ዐንቆራ፣ ደርብ ጣፊ ሐበር ደርግን ተምኔተግ ደር በኾራ፣ ደርብ ጣፊ ሐበር ደረግን ተምኔተ ግር በኾራው። እንድረግን የማን ይትክ ንርግብግል ክብረሪ ቋል ደቋልገር አኽሮ በዳንስ ሰተር ደሪ ድርናንኽ እሙር ግን ወንድ ጠላቅ ሰሪ ሕርመት እንድባ ግናይ ብሄር ፈርሒ ደሪ እከ ገበይሮ ብረክሰኽስ ገውር ደሪ፣ እከ ገበይሮ ብረክሰኽስ ገውር ደሪ። ሕርመት መገመእሸቲ ንስከ ወቀ ክምሩ ውሪኽ ንርናይ ደፈርሳ ስልዓት ከትከስሩ ንርንየ ሰልብስተ ቆስሊ ቀልባዕባዒሩ ንርናይ ንሱም ደፈር ሰራ ኮትሬ ከጃህትሩ ክራው ስሪኒት ነበንታ እሩን ከላእ ገሌት ቦቅስሩ፣ ክራው ስሪኒት ነበንታ እሩን ከላእ ገሌት ቦቅስሩ። ሕርመት ለምለማ ውሪኽ በደል ሰቲን ሼከ ካይል መእበር እንገ ትምር ማነይ ሰቲን ኒም አኾ ንርናን ውሪኽ ጋልህ ሰቲን ንስከ ራሕመት ልትኻ ውሪኽ ነናን ስባቲን እከ ጀሃኽ ለመይ ሆው ሕርመት መንሄ እረረቲን፣ እከ ጀሃኽ ለመይ ሆው ሕርመት መንሄ እረረቲን። ገርደ ንሩኽ ገሪው ግን ኒንግን ይስተወገም ሰላ ላኽሌ ଙ୍ଗይሮ ድኳ ጫብዒ ሺብተላ ቂጦሪ ጠፍር አኽጋኽ ደርብ ደፍሩ ጋብተላ አዳም ሽኹሽ ሸኽስኻ አከቲል ኒትላ ሕርመት ሐመልማል መሽወ ድራር መከላ፣ ሕርመት ሐመልማል መሽወ ድራር መከላ። መንደላይ ግርወይ ስተላ ሕርመት ምህስ ሰግረን ዳርኽር ጃብረ ጓላኒ ንርናንስ ሐበረ ግረን መስከብ ተመስከብ ሽንስተላ ንርኮዲል ቃሰግረን ፈርሐት ክርታም እወላ ሕርመት ዋነግረን ጉሀየ ኹርደፍ እደኽ ሸኽላ ርሑም ዲወግረን፣ ጉሀየ ኹርደፍ እደኽ ሸኽላ ርሑም ዲወግረን። ንሂ ከሸር ድኹንኩም ናትክ ሕረምሲ ብርክስ ኒልት ጉድኖ ኳርለ በትም ብደናኽርሲ ጉለ ጀሄስ እድኖ ገንደል ደናኽር ሰሔሲ ዕባብት ዋድክ የኹንኩም ሽንገን ልኮ እንተ ሱምሲ ኒኽል ልኮ ሽገውኩም እንተ በነ መሲ እንትንግረት የኾ ጀኸሪው ሽንግሩ እንዳርሲ፣ እንትንግረት የኾ ጀኸሪው ሽንግሩ እንዳርሲ። እንተዳን ገብርኤል ተወልደብርሃን፣ ካርቱም፣ ሱዳን ብሪልት። አጀና ጎሊተንተ ኪዳን ተኽሉ ናት ሽንጋና ሬድዮ ብሌና ሮክሲ ከባር ደረኮንተር ናት ገሬው ሐመድ ድኖ ግንማ እንዴ ሸኑረን ትኽር ትክሲነ አርዕድኖ ኪዳን ተኽሉ አውነ ግን እንደ ድዊና ኩሹዲ አለይለይሲና። መርሓባ ይሻን ውረ መንደርት ደነኹን ተግናይልን ተባሃልት አን ተሻኒ ኪዳን ተኽሉ ይስተኩን ይከው ሓሊመንተል አኒለ ገደኽ ኮዶ ሓሊመንተል ነና መንደር ተኳ ከርቱም ማለት እሞ ይለበከድክ ሐመድየክም ነን ሃብር ዲነ ይደሌሌ ስሚትኖን ተዓደምነትለ ከበርድዱነን ተወንቀርነትለ ይለበከድክ ሐመዱኩም ማለት ግን ጃርትክ ሲንተት። አጀና ጎሊተንተ ኪዳን ተኽሉ ዕለት 7 ነ 42 ውሪ 42 ኡሰውድ ግርገግንማ እን ዶር ኡሰውዱኽ አወያኹኒ ውሪ ዶር ገነሩኽ አወያኹኒ እከ ማሕበርሊ አውሰነት ቋልዳኹንሉ ውሪ ይነ እከ ማሕበርሊ ቋልዳን የምክን ይነ እከ ማሕበር ብሊና ኹሊ ዶር ገነሩኽሲ አውሰነት ቋልዳኹንሉ። እማ ዶር ገነሮኽ በሐር ግን ገና በሪህ ልንድር ግን ገና ገነዋኒ ግራኽ ልንዲ መጨልመታኽ ግን ገና ሰሰርባ ንርጎድጉል ሴኾ መረኻ ንር የውል ለገድረር ግን እማ ገነሮኽ ግንዲ ሸኽላኒኒ እሞ ገነሮኽ ዶር ተኒስተከክ የኩን አን ማለት ግን። ናን ዋዲኩኽ ንሽቃ እና ግርጋ ውሰውድ ግርገርኹድ ኩማ ቃልሲ ዋዲክ እና ግርጋ ንሂትል ገእሴትና ይቶ በኸት ውየክ ግን። አጀን እሞ እና ግርጋ ንሂትል ገእሴኹድ እና ዕለ ሰኾታ ጃርት ሐምድ አኽኒ እንተ ግናይልት እንተ በሃልት ሺረኽ ምዳና ክልት ተኻት ምዳና ክልት ይለበከድክ ሰላም ይኩም ማለት ግን። አጀና ጎሊት እንተ ኪዳን ተኽሉ፣ ናን ውረ ወንቀርየክ ግን ድርንግ ያኹና ኩጎሊት ነሰበብድ አውን ተርስሬት ውሪከ ጎልያኻ ክምሬት ሸኑረን ትኽር ትክሲነ እሌለይድኖ ድዊቶ ነጀረብነኩን አውን ተርስሬት ውሪከ ጎልያኻ ክምክምሬት ንደንቢስኸ ኮዶ ውረ ጎሊታ አኽረት አውሰነ ንደንቢሲ ስታት አውሰነ ክምክምሬት ኮዶ ሐበሪ ድዊቶና አደምነኩንኪ። ሌስ ሕትሽከ ወልተ ተርሲኹን ናን ተርሲኹ ለነ ስደት ልግን ሌንገ ጎወሊ ሸኹን ማለት ግን ንደንብኻ ንደንብ እንተረኮዶ ከደመኩን ማለት ግን። ጎልያትኩ ሌንገ መለምል ግን እማ እንከብቴው ስኽር ኮዶ ኔል ደወይስ መለምል አኽሮ ተምኔትኑ ና ናልድ ላሪት ኩቃልድ ሸኑረን ትኽር ፈየግድና ኩቃልድ ጎሊትሮ ዋሲስቶና አደመኩንኪ። አጀሌሻን ጃርትክ ሲንተት ጎልየሪትልት ግናይ ዋሲስየኩም ማለት ግን ያቅምሰንክ። ገንጂል ዋነ ቀስቀሳኽ ጂንገኩ ግን ፋጅኻ ይለበካ ላርግን ኩደ ፈርቲ ንርኻ ራሕመት ክኾ ኣጀ ቀፍዘኽ ማጨሎሰን ጀረብሲኽ ኩኣንከሊ ክንስሬላይ ክንስሬኽሲ ጀረቢኽ የዓለንታ ኸለለ ውርዙይና ወረቢኽ ጀራበብሶ ኩንከሊ ይገሮብሲ ወዓቢኽ የወሊላ ወሊላ የወሊላ ወሊላ የወሊላ ወሊላ የሽብብ ኢላይትላ የወሊላ ወሊላ የወሊላ ወሊላ የወሊላ ወሊላ የሽብብ ኢላይትላ። ደሀይ ምልምል፣ ደሀይ ምልምል፣ ጎልዮ ምልምሊ፣ እማ ገድም ሬድዮ ብሊነር ስሙድ ገሪኹ ሐመድኑኪ፣ ናትክ ውሰውድ እነ ግርገኒኒ ግርገ በኪቲ አኽቶ ተምኔት ኑሲክ፣ ዋዲክ ናት ገእሴትኩም ይነኩን፣ ናትክ ውሰውሲ፣ እማ ጃርትክ ሲንኩት ኪዳን ገሪኹ ሐመድኑክ ግን ከብቴውክ ክድመትልኸ ሰርገል ተምኔት ነኩንልኪ። አጀና ጃርትክ ሲንተት ይሻን ነሃብዲኔ ሸኖርድና ኸድሌ ገሪኽ ደክ ሐመድኩም። ሰለለይ ማየ። ደስታው ላኹሌንገስ ሺተለ አዳም ጋሻይ ኩንኸ ይስቋነስ ፍተለ ሽንሽሽ ከምበጃቐን ሽንሽሽ ከምበጃቐን ቱብኩሲ ፍተለ። ገርጉነ መይኪ ብሪድረ ግርገሪው ቆላ ድርመኩ አንየው ብጊደሪው ይሹሺ የግረ ኽረር ተኹሲ ኩቑርት ተለይኹን ክይማ ቀሽቀሽ ኩጅርት። ክብላ ሰኾታ ገና ኡቕራ ሻኒ ልንግንተደራ። እነ ንኪር ግርጋ እዳነኹድ እዲኒልክ ባሕር ስረሪ ክብለ ሰኾተስ እርእስትረሪ ኡሰውድ ግርገግን። እንድግም ሐበረሰና ሊኽድለንገተረግን አመሪጃብ ወሪኸ እን እንሲን ድዳለትሊ ነኮል ትክሰ በዳንት እልብርሳኽ ውቤር ደመንዲ እያማትሊ አሜሪ ክብሪል ውሰው ናናይ ውንቅረ ሽንክረስ ብርፍ ሲንያኹግን ይስቶክ። እንወንቀረ ኡሰሪር ኡክልናርሲ ንርህምብረ አካንልክ ወሪ ሞዳይልክ ተመደኹላ አኽነዲንጋ እና ሐንክኒልክልክ እድኒል ወሪ ግናይት ወሪ ፋይሕት ንርታነ ጉእረርሶክ። ይነ ኤርትረትልኸ እዳነኹድ ይነ ብሊነልኸ ኮዶ ተኸትልት ገነር አካን ወሪ ኡሰሪር አዋይን ውረ ተካኹን ያኽ ወንቀረስ ዋንስኑ ይንግር እን ለመለም ኡክልናሩኽ እድኒል ፈራኹሊ ይነ ገርደአትነጉን እንኩንኹን ይስተን ብንዋስ ይስረ ገረሰላ። ደአም እን ኡክልናር ጀረብ ሰሰን አኽሮር መታን ላገቢለት ወሪ ቅሬን ምህሮሲ ሼቃንት ነጎትት ጠፍሓት መናብረትኹድ ኮደ ቃስም ሞዳይ ክሜኹ አከን ዲመ ለገዱኽር ዳበሩኽር ግን ንፈራኹ። ብሊነል መሰል ዱኑ ገነር አካንሲ ተመማ ኹሉ እለ ይስቶክ። እምን ግን ውረድ ገና ላሪ ንርሹሽካይ አህግሪ ገነ ልግንግን ገነ ፈራዕ ግን ገነ ድጌ ግን ኮደ ገነ ቅሬን ግን። ገነ መሀር ስረን ንርቁር መሀር ሰኖክ ፈራዕ መሀር ሶክ ድገ መሀር ሶክ ኒድዮኻ ቅሬን መርሕስቶክ እመ ገና አዳሚን ድኹረት መናብረት ዳበርኒል ንርመት በህር ኮድ ግን። ኡሰሪ ንርሹሺ ነሳኹረዲ ኡክሊት ንመታን ካይ አኽጊ ንርጪዊ ንርፈራዕ ንርድጌር መታንግር አከንገ ንርሻን ነሳኸውት ኡክላ ኢገት አኹማ ናት አወይስ ደክሮ ንርተልቅ አደን ተግን ይስተን ብን አኽላ። ሺራኽ ፈርግኒ ይነ ወረቢል ይነ ሻንዲ ይነ ገንዲሲ ከደምሰው ድግም ገሪሁም በኩና። እመ ኒል እተለይዶ አሜ 66 ሊኽዲ እንኩረን ሰኾታታተል አኽረ የኩን ይነ ወረቢል ኩገርደ መንተል ንመታን ገነዲ ሻኒዲ ብሊነስ ከደምሳኹ ድግም ስስኩስያ። ገና ልጃጀት ከንቲበ በርሀ ቁራ ንርዳ ኖረዲን በሪህ ኒጃር ሽንጎሉ ደኮሰና ኒሻነሰና ቤክስታን ምክኤል ዱኽ ከረንኹድ ኬለብል ደብቲረ ጨበር ዱኽር ተምኔት ሩኽር እርግቲ። ደአም እን እንሲን ግጆ ቤክስታን ገሸው ኩዳነት ደብተለ ይኖሰነላ አጀነ እንትን ይደነሰነ አኽኒሮ ከለብር ግሪ እመ ይዳነት ኒሻን እኩለ ደብተገን እመሪ ቋልስትጊነ ይሮ ጀመርዶ ሬሰስ ደብተጊን ደብደብሮ ድማንደት እቡነ እስራተ ማርያም ይምሩ ትልት ውስቶ አስመራ ንሩኽ ፈርቲ። እቡነ እስራተ ማርያም ተኻ አን እንቶከ ህምባኽ ብረ አደረዲ ብሪ ቁረደ አኩ ይብሪል እርብ ገብትነዲን ግን እን አካን አከንኻ እማነክ ኒል ደቡኽር ደብቱኽር ዲዌኹ ግን ይሮ ንርንሽቀስ ስክስት ኢሉ። እቡነ እስራተ ማርያም ይምሩ ገነ ልጃጀት ከንቲበ በርሀ ቁረት ሊንግን ጋብሲስ ኢልያላ ፈርግ ኩዳንሲ እን እንቲ ረቐብ ራኹዲ ተምኔት ራኹዲ አካን ልደቢልዮ ስብድኹላ። ኒልት ገነ ልጃጀት እተቡስ አስመሪልት አድሮ ፕላሰሪበ ሩኽሊ ገምሮ ኒልት ሔበን ሩኽ በረጅሩ ቤክስታን ምክኤል ድ ቃዕረት ለእተይሮ ንርዳን ቤክስታን ከሌብል ደቢቲ ይስቶክ። እመ ኡሰሪ ይሹሺ ወርይት ካይ አኽጊ ንርመኸላ ናድክት ያኹኒ አክነት እነ መደት ከቢ ቁሽትንሰነ ሽቦን ህምባኹልት ፍድኖና ፈይሕድኖ ናናን ሐበሪድኖ ሐየም ስገ ዩንጉሲክ ድሞ ክብለ ሰኾታ ዲመስ መንደርቲ የኩን። ሙሴ ዐዋቴ ኹራ ስዊድን ብሪልት። ሐዲ ክክን የኩንክ ሰኾተ መጋቢት ኡሰው ስፍሪሮ፣ ሕርመቲኮ ኡቅራ እዲኒውድ መጢትሮ፣ ውረ ባርዶ ስርጉልግንር ወራት በደሮ፣ ቋለለ ዋሰለ የግረሪ ማነን ሱክ ንርድሮ፣ ግልብብት የላ ሕርበት ዐንቀይ አኽሮ፣ መደር ድኮድኒስሩ ዲሬሪት ንርድጌት ገሺትሮ፣ እውዲ ወናሰና ይገንደረው፣ መሀር ስግኒ መሀር ስኖ፣ ና እንቃቕስ እዲኒ ኡሰውድ መጡ አኽድኖ፣ ደርብደው ናውግን ሕረምሲ መሀር ስድኖ፣ ፈሪ ኩዳንድ መጡ ይቑረይኖ፣ ኡኑ ኹላ ሕርየትሲ ዐዋዲት ነፍዐ ገውልድ መንተልኖ፣ ጃርትክ ሲንተት ይገን ዐዋድትክ የውስክ እንኩርድኖ፣ ኡሰው እዲኒውድ መጡ ንኪ በሐርድኖ፣ ገርም አሕለካታት ሰንገውስ ሐጎ ስርዖት ሕረም ክኪን ደንቢት ድኒ ደርብድኖ፣ ሰኾተ መጋቢት ሕረም ኡሰው ድውድ ግርጋ፣ ይሻንዲ ቁርዲ ግብርሲ ሐወን ድጋ፣ ናንፍሖ ረስ ገምድገው ኡሰው እማኒካ፣ ሕውንሲ እንደርየሉ፣ እንተ ዳንድ መጢታ፣ አብሽር የኩንክን፣ ኒንግን ሰኾተ መጋቢትር ንሽቃ፣ ጃበርሰና፣ ባርኖክ ይደፈለኻ፣ ይቁርዲ ይሻንዲ፣ ብጊን አን ፈይሕድንን ይነመኸላ፣ ዋኹነ እላ መጠዮ፣ ይነናንተል ግን መጠያኹነ እሪኹ እላ። አመተ ገርጊስ መኮነን፣ ጀርመን ትልድ። ከነብረ ለለወራ ወዓይብ ጣዕመ ክልኩ ገብራ ወካንሲ የበድልል ገብራ መረራኽ ገና ትክስ ገረ ነብራ። ይገና ዲመዋኒ ገቢላ፣ ይገና ዲመዋኒ ገቢላ፣ ይገና ዲመዋኒ ገቢላ፣ እንተ ግራት ኻይና ጀኸሪ። ይገና ዲመዋኒ ገቢላ፣ ይገና ዲመዋኒ ገቢላ፣ ይገና ዲመዋኒ ገቢላ፣ እንተ ግራት ኻይና ጀኸሪ። ኩመታን ጎሊት ረኸረ ጨፈርዲ፣ ኩልተ ፎቅ ይነግናይ ባህርዲ፣ ኩራ ሐመት ያ ሸኽላ ኢነዲ፣ ብደለሉ ረጃኒ ባሕርዲ። ኩተን ገልማ ወተዋ ኾነሉ፣ ኩተን ከዳራ ወከተማ ኾሉ፣ ግናይ ባህር ወከንጠረ ኩሉ፣ በሪህ ሸኽላ ለንኮታው ግንሉ። ገብሪለ ወይ ገና፣ ገብሪለ ወይ ገና፣ ለኺንድለ ዕርኩም ረሰና። ገብሪለ ወይ ገና፣ ገብሪለ ወይ ገና፣ ለኺንድለ ዕርኩም ረሰና። ገብሪለ ወይ ገና፣ ገብሪለ ወይ ገና፣ ለኺንድለ ዕርኩም ረሰና። ገብሪለ ወይ ገና፣ ገብሪለ ወይ ገና፣ ለኺንድለ ዕርኩም ረሰና። ገብሪለ ወይ ገና፣ ገብሪለ ወይ ገና፣ ለኺንድለ ዕርኩም ረሰና። ለኺንድለ ዕርኩም ረሰና። ለኺንድለ ዕርኩም ረሰና። የው ሰላምክም በላይን ውረህም ብደነኽን ብሊን እዲኒል ህምቦስ ናትክ ሰላም የኩን። ብሊን ዋሰውዲ ብሊን ዋሰገውዲ ናትክ ሰላም የኩን። ሰላምታ ይበለዱኽዲ ሻናሩኽዲ ትስክሰኩንክም ውረህም ብደነኽን። ንክታዲታ ኡሰውድ ግርጋ ኡሰው ንልእልብር ሰነሪ እመሪላ ኮራ ኡሰውድ ግርጋ ይስትሮ ኣብ ዓል ስረሪ እለሰኾታ እርበ ሴኳ ናኾርክ እዲኒል ህምበው ኡሰውድ ግርጋ ይስትሮ ሽምስ ትረሪ ግን። እነኒን እንትቶኻ ንርጃብ እውሰነ ሰንገነኹን ኡሰው ገሪኽ ዲግ ዝሉማን እርግንኽ ኡሰው ከደምኖ ናምሀየት ኩልኩላ ከደምድኖኽር ኣፍቀሱሎም እርግላ ሰላድናው ገምድኖም በነውሲ ንርሹሩ ኣከን ኑሩ ኣከን ንርምራስ ሰነክ ጠቐምሲ ተቐደረላ ንርጨራ ጠቐምሲ የእወገንላ ንርጀረብረውሲ እሲቶ ንርምራስ ሰነክ ፈርቶ ንርምራስ ሰነክ ጋቢቶ ንርአዳምር ሰነክ መሀርስቶ መሳኽሮ ማለት ግን መሀርስቶ ትምህርቲ ትልኽር ገሪኽ ዲግ ገሪኽ ዲግ ኣመ እሽሩን ጉሲክ ሰንገቲ እነ ኣመ እሽነ ኡሰሪሩኽ እነ ድወልነ ንክጃብረ ፈርህም በውሊ ነይን ናን ኣኽራሲ ክርህም በኩነዲ እነይነ ሰነ ሰንገነ ኩማና ለመለም ይኖኻ ና እምርድር ና ሒልድር ና ክኺናርድር ና ሓንጎልድር ኣዳምር እርዋ ኣከነት እምንስድኖ ቀደርና ግርገግን ለመለም ይኖ ና ክድመትድ ና ትምህርቲሲ ና ትምህርቲ ኽር ኣፍቀሲ ኩሎም ና ላውድ ለመለም ይኖ ና ክድመትድ ኽር ና እምርድ ኽር እነናን ህምበናኽሊ ገይኖ ህምበናኩ እነ ኣን ህምበኹ ኣካንሊ እኹይና እማና ዩኒቨርሲቲ ቱቶ ኣፍቀሱላ እርግላ ላሪ ዶክተር ሪት ይስትረሪ ለመለም ይኖ ዩኒቨርሲቲ ቱሮ ሕጊ መሀርስሮ ንርደንቢ ኡሰው ንርሰነክ ቱድኖ ዩኒቨርሲቲ ኣፍቀሲ ኩላን ኒሰነ ደኩየክ ደኩየክ ኡሰው ገሪው ቋሊስኑኽ ገሪው እሲኒኽ ገሪው ከኣኽኑኽ ኡሰሪ ስትሩንጉሲክ ላረ ኣክሩ ድገ ኣክረሪ ኡሰሪ ላረ ኣክሩንጉሲክ ፈራዕ ኣክረሪ ኡሰሪ ንርወረቢ ሰረና ንርወላድ መርሓይት ንርድጌሰ ሐሰብረሪ፣ ይጨረድ አኽጋኽ ይሹሺ የግረሪ። እስሉል እዲኒሪ፣ እስሉል አዳሚን ድኽሪሪ፣ አቕሹን አዳሚን ድኽሪ ፍሪሪ ግን። ኡሰሪ ጋበግሪላ፣ ድወግሪላ እርእረሪ፣ እንተራኽዲ ደኳኽዲት እርእረሪ ኡሰሪ። ኡሰሪ ይነኮል ባራ ናውሪ ነሰነ ሰንገነ ጉራ፣ ኡሰሪ ይነኮል ገሪኽዲክ ዝሉሚ እርግቲ። እኳር ስሩ ነሳኹረድ ለንገተ እልል ኑንጉሲክ፣ ኡሰሪሲ ሴኾ እልለነ ኩላ። ደአምንሪ ለንገተ እርቢሪ ሰጀ እርቢሪ ዋንትሩ አኽለንር እኳር ስራኽ። ሰሰ እርባ እንቁሪሰና ነሳኹሪሰና ሰሰ እርባ፣ ሰሰ እርባ ጃርላር ጎደል ድጊላ ኒእርወግን። ደአም ይነከው ናላውድ ደመርኖ ጎደልድኖ ሴኳ ኡኖላ ሻኽንኹን ይኑኽ። ከለ ብርኖሉምኻ እንይነገን ሐካይምር አኽኒ፣ ገፍርር አኽኒ፣ ክልብር ሲነ ይነገን ናላውድ አሕሉቅ ግናው መህርስግኒ መህርሰው፣ እኳሲሱ ኑኽር፣ ከለብሩ ኑኽር፣ ለገዱ ኑኽር እርገነክ። ሽኒ ዒነ ዲነኸን ኡሰር አኽረሰና፣ ውረነ አከት እርግነ እርግነ ኡሰር አኽረሰና ሴኾ ገሌት እልለነ ኩላ። ነሳኹራ አከንከ ቀይስድናሲክ ለንገተ እልለነ ኩሉ። እን ኡሰው ከለ ብርኖታ ሴኾ ወነ ኩላ። ናናድ ናተኒስ ናገነስኒ ሰነድየ ኩሎም አኽነዲን ይናኹግን ይኖ ሻኽኖሉ ግን። ናው እንደሃቡኑ እርግና ጉሀይ ደለሎም ክርኮዶ አመጭ ንኹር ተኩሎም እርግላ። ውረድ ኒ ሰነድየ ኩሎም አኽነዲን ኒትፈሩኑ ንጉሲክ እርግኑ። ንርሴኾ እልልሰቴ። ለገደቲ ለገድረሰና ፍላን ፍላን ድኹራ እስከው ጀረበነ ኩላ ይስትሮ ንርኽር ንርገነት ነኢ ጀረበው ህምበነ ኩማ ብኩር ገምዲ ድወ ኩላ ኒ ክብር እሰ ድወ ኩላ። አኢ እርእላ ክኻን እንተረክ ክኻን ሰቲ ፍላን ፍላን ድኮኽረ ግን ይስቶ ግን ሽርወመኒ ሓንጎልኒኹ ትክሰ ከደመ ኩማ ትክሰ ጠላቅሰ ኳከ ግን፣ ማለት በርትዖሉ ህምበ ኳከ ግን ጨገም ቡረክ ሻኹን ኔስ ቋለኒሎም እንጨገም ትተኳከን ቋልስ ተላኒ። ክኻን ሰቲ ጂበ ሰነለ ባርዶ እንተረቲ ሊንገር ጨዓነ ወንተሰነ ኩላ። ሊሲኾር እንተረቲ ወንተሰነ ኩላ። ነወየ ውድ እነ ነወየ አጭጉምድ ናፊኹድ ደኩሰው ኮደ ኡሰው እርግኖ። ኒንኽር ላዝልም እርጎ። ኒልድ ክኻን ስሬ ትክ የኽአኾ ክኻን ስሬ እኳርዶ ክኻን ስሬ ሰነ ሴኾ እርባ ንራንግስኮል ከፊሮ ዓራትሊ ኒልዋኑን ጉሲ ልኩክድ ዓቀልሰቲ። ውረድ ተንቀሳቀስላ ሴኾ እርበስ። ልኩክድ ሻኽስትሮኻ ጥንቅስቅሲሩን ጉሲክ እንተረቲ። እኳረቲ ውሪ ከጅርበትድ፣ ውሪ ከጅርበትድ፣ ውረድ ሰፈጥ ስራር አኽርነዲን። ገሌ ክምበነ ኮዶ እኳርግ ክረው። መሐጩኑን ጉሲክ እርበለድልድ ይነ ደርብድ ይነ ገበድ ደኩኑን ጉሲክ እርግኖ። ደርብል ክረው ኮደ ገሪው እርግኖ። ኡሰር ይነኮል ጎድጉረ አክረን ንርገና ባኽርንርኹ አከን እንሰልፈ እኳርተሪሲክ እነ ይቁረ ሰላምት ምፍተሪ እመ ክርተር ይረ ስርዱን ጉሲክ እርግረ ወክት አንእርኹን። ሰላምት ፍራንኻ ውሪ ከጅርበትድ እኳርዶ እንሸፈእ ሳኹ ለኸንቶላ ተኸረዲ ሽወዲት ላጥሰነ ኩላ። ተኸረዲ ሽወዲ ለኸንሊ እስከ እሰግደነ እንግር ኒሰነ እውሰን ሀበ ግኒሰ ኩላ። ኡየነክ አንቻኒት ቋሉርግኹን ኡየነክ። አንቀ አክረን እንርእ እኳር ደርውረ ሀበነኹን። ናሴኾ ተናላውድ እሩኽ ሴኾ ተጎተለላ። እንርገና እርግል ንርምጨዱ አንትሩ እንቋልዓት ንለንገተር ኳር ኢልመ ሰኾተር ኳር ኢል ኮዶ እንቋልዓት ኮዶ ሸፈጠነ ኩላ። ናን ውራይነ ኩላ እነ ኩገነ ተማም ረኽሱ ታም ተሻኽረኹ። ወይርሳይድ ግን እንትኽር ናኽረ ሳቀይ ተሻኽረኹ። ዩኑላኸ ኔስ አክሩን ጉሲክ መንደርትሩ ሰነቲ ኡሰሪ ነበለሊ ገሪ አጭጉም እርግኹላ። ኡሰሪ ኢትየራ ጂብኹንግር የግረሪ ቋልኹንግር የግረሪ ትክ የኽስኻ ዱረሪ በዳንስኻ ትብስረሪ ዕውረት እኺሪ ረኽሲ ትብስረሪ ዕውረት ንልንግኑኽሲ ትብስረሪ በዳን ንርቃዕረቱኽሲ ጨገም ንርቃዕረቱኽሲ ርሀይድረሪ። ኡሰው ይነገን አወየው ግን እርገውና አወየው ገን ልጥኳር ስንኹን ናኾርክ እንኹን ይንኸናልድ ውረሻኽንኹን ላርሻኽን። ይነቁር ኸውረሻ እድኖ ግን ኮዶ ይነልድ ኮዶ ላሪ። እን ኡሰው ይነኮል እርገው እንዝልም ኔስ ባረሎም። ውረ ሀቡኑ እርግንኹን ክኻን ስሬ ሰና ስርጉይ ምልሶት ወንተርተ ይረሰና ወልድ ወልዶ ረይስተኽ እርጉኽ እንርሽንክሪኽ አንቆረ ሴኾ ፍልቁኽ ኩርሲረ፣ ወንበርዲ ድኩርዲ ሸረበ ኩላ አንቆር ይኽስዳ ወኽራይ ግን። ምልሶት ወንተርተ ይረሰነኸ ንርከብ ስሪል እንሸሸውሮኸ ፈረና፣ ምልሶት ወንተርቶ ግንማ ገውሪሰነ ቆልዓስ የቲ። ውረይ ነኹና ይን እውን ግን የነኹንላ፣ ወይ ምክኤል የነኩና፣ ወይ ገርጊስ የነኩና፣ ወይ አብርሃ የነኩሉ፣ ቁርስንሱ ወነኩሉ። እን እኹይነ ንጃብ ገድጉረ አኽለን ስርጉይ። ግን እኳር ስረኽ ናው ጀረበና ቁረ ግን ንንትሮ ሎም ናው ጀረበና። ምኹርኖ ልፈነኩን ኩይን በህሌሊኒ ከብዲ ጠልስኑን ጉሲክማ እንተነኩን እብት ኸጋቢኒ፣ ልኩት ኸዳድኒ፣ ለንገተር ሜርሓይ አኽኒ፣ ለንገተ ቁር ሜርሓይ አኽኒ ይኖኻ፣ ወሪ ታዕሪፈት ወነኩና፣ ወሪ ከብ እንሸ ወነኩሉ ናገትክ ድገት ጅልውነ ገውርስኖኽ ስርጉይ ሰእዶ እንተነኩን ንርኸ ምልሶት ወንተረት ነሄደ። ደንብር እንተራኽ ቁረመነ አንቂ ኒነኽለ ጋብ እምበ። ጋብ እሪው ግን ግንቦትት አር ጎደን ወክሲ ግንቦት ላኹሊ ትኩን እስተኩ። ፍረግኔን እንሲን እምበህሊል፣ ውሬና ኩሉ ሆነ የነኩማ እነ መዓጪኒ ክርሚው ገለመሌድን መሕረሸ ስሲኔኻ ሆነ የነኩ ሆነ ይነሰነኻ እልል ዳሰነ ጋግነኩን ይነ ሐነኩልዲ ይነ ሸሓናዲ እነ ከራመተር እርሰና ባርኸ ደንጎል እሰት ላርኸ ዕፉን እሰት ናት እበብኑ እርግነኩን ውረየቲና እነ እኹይና ውረየነኹን በይን ክቢ ቁረ ገድኹ ኻሪነኩን እይነሌ እፋላ ክቢ ቁረ ገድኹ እንድገ እስረ ህምብረርከ ኡሰርገን ያው ሐሰብ ደጉረ ገሪኹ ዲክ ሐሰብ ደግ ክቢ ቁረ ገድኹ ኻሪን እኺርር ስዳድነኩን ኒንክር ቁረ ግን ጀረብታ ገውር ሱክር ቁረ ግን ንኒት ችንስታ ኡሰር ተይነኮል ገሪ ዝልም ገሪ ዝልም እርጉ ኹላ ወላ እንስሰ ድኮ ይነኮል ማል እኳር ደሰነ እበይትረን መሬት ረእሰነ ኩላ ውሪኹን ንርውላሲ ለገድላ ይኖ ልዊ ሸብ ገብረሪ መእረር ጉሸቲ የነ ኩላ እነን ይን ውሪ ጨገም ሸኽቲን ሽኹ ደክሚተሪ ሽኹ ሸኽ ክሚተሪ ግረ ንልውላሲ ሀብረ ጉሸቲን ዓረምሲ ሲነ ላር ናውባረ ነውላ ሸኽኒ ኣኽር ልላኹና እንቲ ጉሽሩኽመ ይኖኸ ቢረዲ ቀረኖ ቲምዲ ቀረኖ ከትከት ውኑላ ትዋንተነ እንዝልም ይነኮል እርጋኽ እንአዳ ኡሰር ይትልግም ማለልኽር አዳም ትልኽር ዝልም እርጉ ግርወላኽ ሰጃ እኳሮ ሰጀ እንቃቕ እኳሮ ታዲተ ቁረ እንገኸ ኣከን ናውኸ ክኻንሲነ ጭጉማን ኣከነን ናኽርከ ርዱ እርገኸ ኣከነን ኒማልዲ ኒኪሽንግዲ ናኽርክ እኽርት ቁርት ግን ናውኻ ላር እድግኒ ናኮልት ፈሩን እርግኑ ዝልም ገሪው እርጉኽ ኔን ኣኽላ ገሪው ዝልም እርጉኽ ይነኮል ቋኑኽር ዋስኑኽር እርግነው ደኣም ይነከው ይነገን መራ ይነገን ገንልድ እኳርስንኹን ኡሰው ይነኣክነት ሐበንስነ ሸኽንኹን ገንልድ እኳርስንኹን እክብነ ናሐዳርኽር እክብነ ናቀዓረትኽር እክብነ ናዋልዳይኽር ደኮኩሎም እምሬሲ እማ ኔስ ዩንጉሲክ ናንኣን እንኡሰውት ግርጊላ ዝልም አውሰን እርጉኽን ያኹሊ ግን ኣን ያኹ። ጀንጀን የለ ኡሰሪት እዋነ ንርሰና ንጉስዲ ንግስቲ ዲርገና ሰተ ሰምሃር ወረቢሪ ድደንግርለ ኩቂረት ጀረቢሪ ኡሰር ባምበን የዋትሪ ማላት ሻሚተሪ ጉበ ቃዕረትሪ ሻንል ኮድንገነሪ ዋሰ ብሊን እኩን ፈራደ ኣኽኑ ክዲኒል ዋሰ ብሊን እኩን ሜርሐት ኣኽኑ ክዲኒል ዋሰ ብሊን እኩን ናናይ ኣድኑ ክዲኒል ዋሰ ብሊን እኩን መምህራን ኣኽኑ ክዲኒል ዋሰ ብሊን እኩን ሜርሐት ኣኽኑ ክዲኒል ዋሰ ብሊን እኩን ወህ እምበናኹን ይነብሪል ዋሰ ብሊን እኩን ጉራ ኣከናኹን ይነብሪል። ፍሪርንኹን ደኮና ፍሪርስንኹን ገዶና እዲናይሪ ኡሰሪ እስሉል ኣዳሚን ድኹሪሪ ኣቕሹን ኣዳምር ፍሪሪ እዋነ ንርሰና ጃር ኣንቀይሊ በኮል ደርፈደና እንቲ ህምብረ ብሪልክ መኣንኮት ግን ስዊልድ ትለግራ ሹኽዲልድ ሰነረ ግን ሻሚልድ ከለብረለ ኡሰሪት ይኹት በነ ሀብዲነ ከለብረለ ኡሰሪት እንተ ከሌብ ሀብዲነ ከለብረለ ኡሰሪት ናድክ ገነ ሀብዲነ መኸልተለ ኡሰሪት ናድክ ሜርሓይት ሀብዲነ ኒኒ ደኩረን አመሪ ከብትኖ ግን ፈዲነ። እጀር ግድኖ እጀካ እንትን ህምብደነኹልክ ዋልዴን እድኹሎም ስርቤብ ሰፈላልዲ። እጀ ክድኖ እጀርጋ እንተ ግናይ ብህርዲ ዋልዴን እድኹሎም ስርቤብ ሰፈላልዲ። እጀር ግድኖ እጀካ እንተ ግናይ ብህርዲ ይነገን እድኹሎም ስርቤብ ሰፈላልዲ። እጀር ግድኖ እጀካ እንተ ግናይ ብህርዲ ይነሻን እድኹሎም ስርቤብ ሰፈላልዲ። እጀር ግድኖ እጀካ እንተ ግናይ ብህርዲ ወረፍ እድኹሎም ስርቤብ ሰፈላልዲ። ናትክ ሰላም የኩንክም ዋትነት ገእሴትነ የኩን። ኡሰው እዲኒል ህምበውሲ ናትክ ሰላም የኩንክም። ክዳን ናሕሳ ቁራ ሆላንዲሲ ባምቢ። ይነገንዲ ተንንዲት እልብድኖ ሕረምሲ፣ ሰርገይ ሰነኩ ይነገን በቃቅገን ናማልሲ፣ ሖርሊኸ ንፍሖራ ቁይልኸ ተላልሲ፣ ብሶትልኸ ገሸሪት ናቁምቢልኸ ቁምቢኹሲ፣ ናናንተልኸ በኺራ ኳልኸ ሓጃልሲ፣ ናሰረንኸ ሕራይር ነጦታት ድካኒዲ፣ አማነዲ ተቢዲ ጠለመ ገውናራንሲ፣ እለ ሽኻር ደፍስኑኽ ይነገንዲ ተንንዲ፣ እለ ሽኻር ደፍስኑኽ ይነገንዲ ተንንዲ። እንደ እልብድኖለን በላይነ እንቃቕሲ፣ እንደ እልብድኖሉ ብሊነ ቁረር ሽኻርሲ። ንርግሰተ እራራ እበጥ ኢላይ ተማሲል፣ ብሊነ ቁረ ሽኻርዲ ረቐብሰተ ንርቋሊል፣ ክርስተት ሰርዶነ ሐርሊ ምስግርነተ ንርክልሚል፣ ንርትቋላኹ ተሜተኩ ስኩቲሮ ንርገቢል። ሸናዒ ረዳደቲ ጉርትመኻ ንርአብሊ፣ ዋል ብሌና ይስትሮ ሳብስቲቲ በለድሊ። እንቋሪ ድጂነዲ ንርዳን ወረቢ ኹረዲ፣ ብሊነ ቁረ ጋበላ ሳክት ደርብት ደቆኽዲ። ብሊነ ቁረ ተቕረሪ ንርገሮብጥኒ ሕጃብ፣ እውረ ደያኹንላ ብሊነ ቁረት ክኻንጃብ። ብሊነ እንቃቐ ቱብ ግን እንከል ሰነና ሐቅል፣ እለ ሽኻር ደፍስኑኽ በላይነ እንቃቐር፣ እለ ሽኻር ደፍስኑኽ በላይነ እንቃቐር። ገሪኽ ዲክ ሐመድ ድነኩንካ ኢነኸርተከ ዓልበኪት። ሰላምኩም በላይን ሕሹማን ራድዮ ብሊነር ሸኑረንቲ። አጀማ ሰንግደነኹን ዕባብድ ግናይዲ በህርዲ፣ ኡሳኹዲ ነሳኹዲ ሺራኹዲ ተኸዲ ትል ህምብደነኽር ውረ ህምብደነኹን ወርግኝ ይነተመኹ እላ ይትኖ ኸሳደ ዮኽ ግንዲ ሸኽላ። እማ ግርገ ሰኾታ አርበ ሴኳ ኡሰውድ ግርገ አኽሮ እዲነ ቀሐትት ከበር ደሪ ግርገ ግን እማ ይንኽር ነስተኪንት እነከንቶታዲ ባሕሮታዲ ደንጎታዲ ሽሪታዲ ዋጆታዲ ኒሰነኽር ሽንግሪ ሻው ገሪው ይነገንዲ ይነመእከቱዲ ይነቁርዲት ናትክ ዋድ ኒል ገእሴትና የኩን። ኒሰነኽር ኡሰውና እዲኒል ገመጭ ሱኑ እርግነ ወክትሊ ይነደወልወሊ ደአም ነከሱኑ እርግነ ተጃሚና ከዋኽ ሐበረብክ። ኡሰሪ ምሉእ ፍጹም ንር መሰል አርዶ ሰንገቲ የግነንክር ንር መሰል ተከውሳኽ እርጎኽ ደአም እንጉሀይዳኽ እን ኡሰው ሱቃላኹድ ዳበርኖ እንተር ነውስን እን አሪ ደወልወላትሊ እስቱ እርገው ውሰና ይንኽር ናት ጨለው ስኖ ኡሰውሲ ገመጭኑ አረር ስነኩን እማ ምንድክ ይና ኡሰውድ ነሳኸውዲ እኩሊል ከደም ነደርብ አርስሮ ናውክ ላገሽ ይና እውናርዲ ብሊናርዲት ከበርድኖ ዳበርኖ ተዐየቡ። ሲሬኹዳ ይነ ኡሰው ሕሹማንሲ ዕባብት ኡሰው እና ይና እዲኒውድ ዳሕነዲ ሰላምዲ ሰርገልዲ ተምኔተኩን። ኒሰነኽር ነሳኸውሲ እንተ ገነዲ፣ እንተ ኹነዲ፣ እንተ ሻኒዲ፣ እንተ ቁረዲት ከበርዳ ሐሸምዳ። ግርዋ ኒቱ ክርንገግን፣ ግርዋ ኡሰሪድ ካነግን፣ ግርዋ ኒቱ ክርንገግን ዩኻ ክርንገ ላሪ ፍሪተላ፣ ግርዋ ኒቱ ግርዋ ኡሰሪዲ ካነግን ይኑኻ ካና ገሪ ፍራ ፍሪተት ማለትክን። እማ ኔስ ዩንሲክ ራድዮ ብሊነር ደለምተንትዲ፣ ራድዮ ብሊነር ሸኑረንትዲ፣ ራድዮ ብሊነር መትአርደዲክ ዋዲክ ላት ፈርሕነት ዩንሲክ ተዳን አድሐና ይበቲ ጅዲሊት። ብሊነ ኡሰው ስዳረት። እርበ ክብላ ክሱስነኸ ግርገ ሰኾታ፣ ኡሰው እዲናዩድ ልግድት ሐሰብ ነሪዲ፣ ፈርስተ ድርብ ስሜመይ ነሪድ እርበግን። ኒንኻ ኡሰው ገረ አካናትሊ ነሰኸ ውሰና፣ ናናይ አድግን ዋኒገው አኽነዲን፣ ና ልግዲ ጃብረ ይነድኻ ዳበርነ መሱነ ኒአክነድግን። ብሊነ ወረቢል ኽር ኡሰው ነሰኸ ውሰነ ናናይ እድኖ ድኖ ሰነ ለመለም ድንጉስተላ። ደአም ኡሰው ይነው ግር ድርብ ሰገድ ሰደርነ ህምበነኩ። እስከ እመንኪ እርከ ወሰነክ መገለይነ ኾሌለይ ኖኽር ዳበር ኖኽር ደንቢረ መኸልትኖ እንፈርስተ ህምብ ድርብ ስቋልነን። ብሊነ ኡሰው ዕባብድ ቋልነን ናን ለንገረንግን አመረ ጃብ አኽራሲ ናርአይ ኡኒልት ኽር ነሰኸ ውሰነ ምህሮር መእዲሪ ልጨመድነ ብትኒልት ኽር ዲቢልና ቀድር ቋሊስ ኒልት ኽር ናርአይ ኡኒልት ኽር እንሸሸወው ግር ገመድ እስቴሎም ሰንገኩ። እነ ገመድ ዓዳቱዲ መኸሊውዲ ብሊነ እኩይንስ ሲሬኹና እውናር እድግኒን ገበውሎም ሰንገኩ። ብሊነ ኡሰሪ ግርወ እሳኽሱ ልኮ እስሩ ንሩኽ ውስቱ ለሰንገላ። ህምቡ ዲመ ልኮ አከገን ላዳዶንት ከደንፍሮ ከደምረን ብሊነ ኡሰሪ ከለሊ ዩስትሪ ሰንገቲ። እንቋር ደንግር ጋንረንግር ስዳውረሪ ተረ እቶ ዋኺትረን ፈታና ሐረቕ እርደን ግንሪ ስትሬክ ሐባላለክ ስሩ ሰንገቲ። ወጀበ ገለ ሰረነ ሰርዱ ሰርዱ ሰንገቲ። ገዱ ብሊነ ነሳኹረ ላኪን ከደመን ኬድማይ ጋበንግር እንቋረንኽር ኩር ወረቢ ደውሳኹ ጋንገን ዓያ መደረን ወረበ ክሳኹ ዋኺተን ሓጥር ገመነ ዩስተ ሰንገኩ። ትክ የውስ ከየ ውስተ ሰንገኩ። እነ ዩነ ግጅነ ዋቅትነ ቤለ ብሊነ ኡሰሪ ንርግርወ ሰፍላል ትረን እማ ንር ሰፈላል ቋሊስረን ልኮ ጀኸስትሪ ሰንገቲ። እነ ዓዋዲዲ ታሪኽ ድኔል ግርትክ የው ልኮ ሰንገንሎም ናጎተ ኩንጉ ሰንገኩ። ንቶቃኾ ብሊነ ኡሰው እነ ደኮ አሜታትሊ ናልድ ድራክት ፍኖ ግርስ ሰድር ፈርነ ህምበነኩ። ልንግልት ፍኖ ከደምድኖ ኽር፣ ጋሽድኖ ኽር፣ መርስድኖ ኽር፣ ብረ ሜረስድኖ ኽር፣ ቀድል ለገድድኖ ኽር፣ ቂጠውረ ሜሪ ርኹል ከፊድኖ ኽር ገረስንኹ። ነኤን ሰንገለይ ነአኽላ። ላኪን ቋልስተ እርገ ብጅኽት ገረስቱኹ። እነ ሉተነ ነዋኸ ዳበርኹን ይነን ዕባብድ እንሽኽዲ ግዕዶድ ነዕሰውግን። ለመለምድ እንተዋኽላ። እንሽኽዲ ግዕዶዲ በዳናን ልኳ አከን ሉተ መታዊሩ ኾረደ እንቱኹ። እልብርሰ ኩል 1966ትል ኤርትረዲ ኢትዮጵያዲ እንሽኽ ግንድኹል ዋኑኑ ይነገን ኒሰነኽር ክልዲ ሻንዲ ናቁር ሰገር ህምበው ቃልድኖ ጅረ ፍዮር ከረንለ አኽነ ጨበሩን ሰንገነኩ። ግርገንሂትል አሸሎታን ይጨርድግ መንኪነተ ዐስከር ድሪትል ጨዐንሶ ሰቆበለድልጥ አወበለት ፈሩ እርጎኽ። ጃር እድኒ ኾይና እንከውደው የእርገው ድድየዊት እማ ቋልዶ ሰነ ክሉ መንኪነቲት ተለይቶ ንርጉርበት ጋንጊቲ። ጋንግ ሩኻ አኾልስ ሰርደ እርግረ ኩተነግ ለብኾላ። እኾይነ ኩተን የልግልጭ እግሪ ንርግርወስ ቋሕ ሲቶኽር እናንተል ግጃ ሐጀተስ ኡቶኽር ንርጋንግ ተለለይድቲ። ኒልደው የግጀው ግሩ ብህሊን ልድላኹ። እንሸኽኒን አኩንስግ እኒሱኽ። አዋኽሬኸ ጋንግቲን? ጉይና ፍላን ጉይና። ቋል ስጊና ውሰው ናንዱ። ዮ ኒማደስ አዶ እንካን ልድባረ ፈረኹ። እንደው የግጀ ግርውድ ግናኸ ቋልስተ ኹሎም ግራ እንሸኽና ዐሰው መታውሉቲው ግና ቋሉኑ እርግነው። ኒሰናኽር ግዕዶ ቋልደ እርግረው ቋሊሰ ኩካ፣ ዋስ እርግረው ኸ ዋሲሰ ኩካ፣ እርግረ ከውድ ኸ ርእሲሰ ኩካ እማ ላገፍ ዳበር ደ ኩካ ኸር ርእሲሰ ኩካ ኸር። ይነሻን እንቃቕዲ ይነገንድ ኸር ኔልድ ለውነው ግሪ ሓጃትን በኩሎም። ብሊነ ኡሰው ወላውል ግዕዶ ሩት ሰበብ ድማ እንሽኽድ እመ ርኦምድ ግሪ ስዳረት ፈርናን በነው። ንሰበትድ ዋዲ ኩኩም ይነገንድ ሻንዲ። ኔሲ ላኪን አሸሻ። እነ ኾይነ ንርግወስ ተለይቶ መንኪነቲር እኩላ ጋንጊተ ወጥነን ድሪር ሰነ ወጠና። ውረድ እርከውዱ ዋርዲት ነው ይነፈር ቀሽቀሽ አንበኩ። ክሱሰን ኸ ግዕዶትል ኳረለ ብጫዕተው ብረ ብደናኽር ብሊን ውሰው ጋንግ ጀረብ ደኩክም። ክብለ ሰኾተር ባሕረ ደኮ ዋኔ ደርስታኽጉን። ንርአብልክ ንክዋዲካ የሰተተ ዋኔ ውድ ህይምንቴዲ ቅሽቅሽ ዲር ሰበትት ገሪው ጋቢ አኽሊ። ላኪን ብሊን ይነው ሰውድ ነሰኸውዲ መታው ደረ ከውድ ካይ አኽጊ ምራድ ዲኖ ሽለወትነ ሻኽንኾን። ምህረ ለወትኖን ገርሰው ሓጃት ልላኽጉን እማ ክሱሰን ብሊነ ውሰው እንተ ዳበርነ ኮዱ ፈርዶ እንተ አኾርኸና ዐይሮ ምህሮ ሰልፍና ሩትኖ ልተዓየበ ኮንኩም። ድሞ ብሊነ ውሰው ስናትክ ፈርድነ ስዳረትድ ዋዲክ የኩን። አማንኤል ናይር ድኹረ ኢድመንተን ከናድ ይልድ። እዃር ግርሻኒ፣ እዃር ደንገገና፣ ገመጭ ግለ ሕርመቲት ፍጡርለ ንርሰና፣ ርምብነት ይነኩን ጉኢ ተኽሲ እኹና፣ ከበሪለ ንክኽር መንደርቲለ ይገና። እርግረ ኹልት ዔርዶ ስኩሰቲከ ኣቑሲ፣ ፍላን ትኽር ዳሕነማ ሀወክርኹንኩ ቁርሲ፣ ንሂደ ኩረጋ በላ ጅወድ እስርዕ ሪውሲ፣ ሕርመት ግን እማነክ እርር ፍትሕሲ። ሕርመቲት ትነሰኸው ውረ ይነኹንላ፣ ገደል ስተፈርደሪት ሽርዋን ሀብነኹንላ፣ ሽኹሽታብሲ ዓደድሩ እምነኹመላ፣ ክንትሬው ተኩምሬን ህይነኹንላ፣ ኒል ትብስነኽ ብኖ ቀየርነኹንላ፣ እማነኸ ዳሕነ ግን ናኸ ከበርደላ። ዋዲ ክክም ሕረም እንቁንዊር ስንግነዊ፣ በኻኻኸ ሰልፍት ፈርሓት ኸኒ ደንቢ፣ ናዋን ቲግነ ብሪል መንደር ትሪና ደንቢ፣ ኣድገነ ለበዳንት ዋሸንክም ግንቢ። ሰበተነ ግናቲት ተመሽል ገይስነን ንሰነ ሰንገኒ ናው ቀረው እንተገን፣ ግርወ መጥየዋ ዋርዲተው ግን ከደን፣ በልንገ ወንተርኑኽ በልንግ ቢስቱኽና በደን፣ ምናደ ምናደ ኤሪትርየር ሕረም። የዋ ምናደ ምናደ ኤሪትርየር ሕረም። ሐመድ ድነኩንከ ፀሀየ ወልደገብርኤል ጀርመንሲ። ይገና እንከል ሱራ ይገና ኩሻማት ገረሰላ። ወይገና እንከል ሱራ ይገና ውሻማ ገረ ሰላም። ተባኹንኩ አካኒ ገንዱራ ግምሽት ወገም ሰላም። ወይገና እንከል ሱራ ይገና ውሻማ ገረ ሰላም። ወይገና እንከል ሱራ ይገና ውሻማ ገረ ሰላም። ተባኹንኩ አካኒ ገንዱራ ግምሽት ወገም ሰላም። ኩከርስ ልጥፌኻ ለገድሪ ስኪ ሽጉልጥ ተርስረ ታተይረኽር ውየውሊ ካንግሶ ሓንቃቕሪ ስከዋእር ዋኽያ ሳዲስ ረኽር ምኺረሊ በታተን ሽከን ሺረን ተኽቲተን ይቲ ኾንቲ ግን ይሻመንቲ ግን ወላ ሽሽ ዶፈረን። ዲውየ ግን ሳድ ረውሊ ተምኔት ረውሊ ሸን ህሲ ወይገና። ዲውየ ግን ሳድ ረውሊ ተምኔት ረውሊ ሸን ህሲ ወይገና። ዲዋንትና እድኒል አኽለማ ክዋንትና ዲመዋኒ መንደርቲሌ ገውርዱሌ ይገና ይሞዳይ ታሚስየ። ሰገሩ ኹር ዔሩ ኹር እልብደኹን አደ እንቲ ረውሲ። ሰገሩ ኹር ዔሩ ኹር እልብደኹን ይማ እንቲ ረውሲ። ምኺር ሰጋኽ ራሕመት ኩገውራ ወይገና ይዲሩን ስግ ይትክሳዱ መኸኽሩሌ ይገና ከዋ እርዋ አኽያ። ወይገና እንከል ሱራ ይገና ውሻማት ገረ ሰላም። ወይገና እንከል ሱራ ይገና ውሻማት ገረ ሰላም። ተባኹንኩ አካኒ ገንዱራ ግምሽት ወገም ሰላም። ኩከርስ ልጥፌኻ ለገድሪ ስኪ ሽጉልጥ ተርስረ ታተይረኽር ኩየውሊ ካንግሶ ሓንቃቕሪ ስከዋእር ዋኽያ ሳዲስ ረኽር ምኺረሊ በታተን ሽከን ሺረን ተኽቲተን ይቲ ኾንቲ ግን ይሻመንቲ ግን ወላ ሽሽ ዶፈረን። ዲውየ ግን ሳድ ረውሊ ተምኔት ረውሊ ሸን ህሲ ወይገና። ዲውየ ግን ሳድ ረውሊ ተምኔት ረውሊ ሸን ህሲ ወይገና። ዲዋንትና እድኒል አኽለማ ክዋንትና ዲመዋኒ መንደርቲሌ ገውርዱሌ ይገና ይሞዳይ ታሚስያ። ገረሰላ ይገንዱ ኩል ሲርና ኩሰፈላል ውረን ግኒትላ ተፍእዲሌ ሳዲሲሌ ይገና አከንሌ ኩሑፍ ልወንተርያ መሸግዱ ኩለ ድንያ። ሸንሲ ይገና ኩምራሲ፣ ሸንሲ ይገና ኩምራሲ። ዋኒለ ይገና ዲመዋኒ እንትግን ድንያ አነረሪ። ዲመዋኒ ወይገና መንደርቲሌ እንከል ሱራ። ዋኒለ ይገና ዲመዋኒ እንትግን ድንያ አነረሪ። ገረሰላ ይገንዱ ኩል ሲርና ኩሰፈላል ውረን ግኒትላ ተፍእዲሌ ሳዲሲሌ ይገና አከንሌ ኩሑፍ ልወንተርያ መሸግዱ ኩለ ድንያ። ሸንሲ ይገና ኩምራሲ፣ ሸንሲ ይገና ኩምራሲ። ዋኒለ ይገና። እመ ገድም ሕሹማን ይነሸኑረንቲ ድምኖ እነ ይነሻንዲ ይነገንዲት ዋዲ ውነት ገእሴት እኩም ይኑ ንኪስ ሱክስኖኩም እርግነው ይነስታተ ክማነስ ነተመም ድነኩን። 16 እንተራኹሲ እንክንትስቴው ይነስታታዲ እረር ስንጊናስክ እጀ ሐቀፋ ሰላም ድዳሕነዲ እንትንም ብደናኹሊ። እንተ ድግጃኸር ብስራት ደብረጼን ፈረንሲልት።